ମର୍ଣ୍ଣିଂ ଷ୍ଟୁଡେଣ୍ଟସ୍। ଆଜିର କ୍ଲାସ୍ ହଉଛେ ଗୁଟେ ସ୍ପେଶାଲ କ୍ଲାସ୍। ଆଉ ଇଟା ହଉଛେ only for BISCA, not for other students. ଆଉ ଆଜି ଯେନ୍ କ୍ଲାସ୍ ହେବା, ଏଟାକେ ତମେ ଅନ୍ୟ କେନ୍ସି କୋଚିଂ ଛୁଆ ସାଙ୍ଗେ ସେୟାରିଂ ତମେ ନାଇଁ କରବ। ତ ଷ୍ଟାର୍ଟ କରମା ଏଟା। ଇଲେକ୍ଟ୍ରିକ୍ ଫିଲ୍ଡର ଆମେ ଗୁଟେ ଫର୍ମୁଲାଟେ ଆମର ଥିଲା କାଣା? ଗୁଟେ ଆମର ସିଙ୍ଗଲ ଚାର୍ଜ ଲାଗି E is equal to beta Q by R square. ଇଟା ଆମେ କାଲିକେ ପାଇଥିଲା। ସୋର୍ସ ଚାର୍ଜ ଯଦି ନଥିବା, ପଜିଟିଭ ଚାର୍ଜ ଥିବା ବେଲେ, ପଜିଟିଭ ଚାର୍ଜ ଯଦି ଅଛେ ବେଲେ ଆମର କାଣା ହଉଥିଲା? ୟୁନିଟ୍ ପଜିଟିଭ ଚାର୍ଜ ଗୁଟେ ଫୋର୍ସ ଏକ୍ସପିରିଏନ୍ସ ହଉଥିଲା in the direction of electric field. ତ ଏଟାକେ ଆମେ ଏନ୍ତା ଲେଖୁଥିଲା, beta Q by R square i cap ବୋଲିକିନା, ଇ ଭେକ୍ଟରର ଭ୍ୟାଲୁକେ। ଯଦି ସୋର୍ସ ଚାର୍ଜ ନେଗେଟିଭ ହଉଥିଲା ତ କାଣା ହଉଥିଲା? ଇନ ଯେନ୍ ପଏଣ୍ଟ ଚାର୍ଜ ଥିଲା, ଆମେ ଯେନ୍ ଜାଗାରେ ଆମେ ଏକ୍ସପିରିଏନ୍ସ ହଉଥିଲା ଚାର୍ଜ, ବର୍ତ୍ତମାନ ଇଏ ଗୁଟେ ଫୋର୍ସଟେ ଏକ୍ସର୍ଟ କରୁଥିଲା ଏନ୍ତା କିନା, ମାନେ opposite to the direction of electric field. ତ ତାକେ ଆମେ ଏନ୍ତା ଆମେ ଲେଖୁଥିଲା, E vector is equal to beta Q by R square minus i cap, ଏନ୍ତା ଲେଖା ହଉଥିଲା ଏଇଟା। ତ ଏବେ ଆମେ ଯଦି ତ ଗ୍ରାଫ ଆମେ ଡ୍ର କରମା, ତ କେନ୍ତା ଟାଇପର ଆମେ ସେଟା ଦେଖମା। ଆଉ ଇଲେକ୍ଟ୍ରିକ୍ ଫିଲ୍ଡର ଆମେ ଦେଖମା ଯେ ଆଜି ଗୁଟେ ନୂଆ ଟପିକଟେ ଦେଖମା ଆମେ, ଯେ ଆମେ କେନ୍ ଜାଗାରେ ଆମେ ନେଲେ ଆମେ ପାମା, ଆମେ ଇକ୍ୱିଲିବ୍ରିୟମ ପଏଣ୍ଟଟା ଆମର ହେବା। ଫାର୍ଷ୍ଟ କଣ୍ଡିସନ, ମୁଇଁ ଇନ ଦୁଇ ତିନିଟା ଏକ୍ଜାମ୍ପଲ ମୁଇଁ ଦେମି ଇନ। ସପୋଜ ଏଟା ଗୁଟେ ମାନେ ଡାଇପୋଲଟା ଅଛେ, ପ୍ଲସ୍ Q, ଆଉ ଗୁଟେ ଆମେ ନେମା, ସପୋଜ ପ୍ଲସ୍ Q ନେମା। ତ ପ୍ଲସ୍ Q ଆଉ ପ୍ଲସ୍ Q, ଇମାନଙ୍କର ଇକ୍ୱିଲିବ୍ରିୟମ ପଏଣ୍ଟ କେନ୍ ଜାଗାରେ ଆସବା, ସେଟା ଆମକୁ ବାହାର କରାବାର ଅଛେ। ଦୁଇ ଜଣଙ୍କର ଭିତରେ ଡିଷ୍ଟାନ୍ସ ଅଫ ସେପାରେସନ R ହେଇଯିବ। ତ ଏବେ ଦେଖମା ଯେ ତାଙ୍କର ଇକ୍ୱିଲିବ୍ରିୟମ ପଏଣ୍ଟ ହେବା, ଇ ପଏଣ୍ଟରେ ହେବା ଏଟା। ହେଲା, ଏ ମିଡ୍ ପଏଣ୍ଟରେ ପାଏମା। ଇତାର ଲାଗି ଇଟା ଏନ୍ତା ପାଏମା ଆମେ, ଆଉ ଇତାର ଲାଗି ଆମେ ଏନ୍ତା ପାଏମା। ତ ଦୁଇଟା ଅପୋଜିଟ୍ ହେଇଯିବେ ବୋଲେ ତାଙ୍କର ଭିତରେ ଯେନ୍ ଇକ୍ୱିଲିବ୍ରିୟମ ପଏଣ୍ଟ ଆମର ଆବା, ସେଟା ପାଏମା, ମିଡ୍ ପଏଣ୍ଟ ଆମର ଆସବା ଏଟା। ହେନ୍ତା ଯଦି ଇନ ନେଗେଟିଭ ଆଉ ନେଗେଟିଭ, ମାନେ ସପୋଜ ଆମର ଅଛେ ମାଇନସ୍ Q, minus Q ଅଛେ ଇନ ଚାର୍ଜ, ଏନ୍ତା ପାଇଲା ଆମେ ଏଟା ମିଡ୍ ପଏଣ୍ଟରେ। ଇତାର ଲାଗି ଏନ୍ତା ଯିବା ଡାଇରେକ୍ସନ, ଇତାର ଲାଗି ଏନ୍ତା ପାଏମା। ତ ମିଡ୍ ପଏଣ୍ଟରେ ଆମେ ଜିରୋ ପାଏମା, ଆମେ ଏନ୍ତା ପାଏମା ଏଟା। ଯଦି ଏବେ ମନେକର ଗୁଟେ ଆମେ ସିଚୁଏସନରେ ନେମା ଯେ, ସପୋଜ ଆମର ପାଖେ ଅଛି ଗୁଟେ ଚାର୍ଜ, ଗୁଟେ ଅଛି ପ୍ଲସ୍ Q charge ଅଛେ, ହେଲା, ଆଉ ଗୁଟେ ଚାର୍ଜ ଅଛେ, ସପୋଜ ପ୍ଲସ୍ 4Q ର ଚାର୍ଜଟା ଅଛେ। ଇମାନେ ଡିଷ୍ଟାନ୍ସ ଅଫ ସେପାରେସନ R ରେ ଅଛନ୍ ସପୋଜ। ତ ଏବେ ଆମକୁ ଜାଣା ଅଛି କି ଇମାନେ କେନ୍ ଜାଗାରେ ଇକ୍ୱିଲିବ୍ରିୟମ ପଏଣ୍ଟ ହେବେ। ଯେହେତୁ ଇ ମିଡ୍ ପଏଣ୍ଟ ତ ହେବାର ଚାନ୍ସ ନାଇନ, ମିଡ୍ ପଏଣ୍ଟରେ ଚାନ୍ସ ହେବାର ନାଇନ। କେନ୍ଥି ଲାଗି? ଇତାର ମ୍ୟାଗ୍ନିଚ୍ୟୁଡ ଇତାର ମ୍ୟାଗ୍ନିଚ୍ୟୁଡ ବଡ଼ ଅଛେ। ତ ମିଡ୍ରେ ଯଦି ରଖମି ବୋଇଲେ ଇ ଫିଲ୍ଡର ଇଫେକ୍ଟ ଇତାନୁ ବଡ଼ ହେଇଯିବା। ତ ମିଡଲରେ କୌଣସି ହାଲତରେ ମାନେ ରହି ନି ପାରନ୍। ଏବେ ଦେଖମା, ତ ଏବେକା ଯଦି ମାନେ ଚାର୍ଜ ପଏଣ୍ଟ ଯଦି ମାନେ ଜିରୋ ହେବା, ତ ଆମର ପାଖେ ଏବେକା ଦୁଇଟା ପଏଣ୍ଟ ଏବେ ଆମର ପାଖେ ଆସି ପାରବା। ଆଇଦର ଇ ପଏଣ୍ଟରେ ଜିରୋ ହେବା ଅର୍ ଇ ପଏଣ୍ଟରେ ଆମେ ଜିରୋ ପାଏମା। ଆମେ ଦୁଇଟା ପଏଣ୍ଟରେ ଆମେ ଜିରୋ ପାଏମା। କେତେବେଲେ? ଇନ ଚାର୍ଜ ଏକ୍ସପିରିଏନ୍ସ କରମି ବୋଇଲେ ଇତାର ଲାଗି ଏଟା ପାଇବା, ରିପଲସିଭ ପାଇମା, ହେଲା। ଆଉ ଇତାର ଲାଗି ଆମେ ରିପଲସିଭ ପାଇବା, ରିପଲସିଭ ଫୋର୍ସ ପାଇବା। ତ ଏବେକା ପଏଣ୍ଟ ଆଇଦର ଇନ ପାଇମା, ନହେଲେ ଇ ଜାଗାରେ ଆସବା ଇକ୍ୱିଲିବ୍ରିୟମ ପଏଣ୍ଟ। ମେ ବି ଜିରୋ ଆମର ହେଇପାରେ ଏ ଜାଗାରେ। ତ ତୁମେ ଦେଖ ଅଛି ଇ ଜାଗାରେ ମାନେ ନିୟର ଟୁ the ମାନେ 4q charge, ଇଟା ଇମ୍ପସିବଲ ହେବା। ଇ ଜାଗାରେ କୌଣସି ହାଲତରେ ବି ଇନ ଆମର ହେଇ ନାଇଁ ପାରେ। ତାର ରିଜନ ବି ଅଛି। କାହିଁ ଲାଗି ତାର ରିଜନ ଅଛି? ଇନ ଯଦି ମୁଇଁ ଇ ପଏଣ୍ଟକେ ରଖମି ବୋଇଲେ ଇ ପଏଣ୍ଟ ଇ ଗ୍ରେଟର ଚାର୍ଜର ପଏଣ୍ଟ ପାଖେ ଅଛେ, ବୋଇଲେ ଇନ ତାର ଡିଷ୍ଟାନ୍ସଟା କାଣା ହଉଛି? ମାନେ କମି ଯାଉଛି। ଆଉ ଇତାର ନୁ ଇତାର ଡିଷ୍ଟାନ୍ସଟା ମାନେ ବଢ଼ି ଯାଉଛି। ତ ଫିଲ୍ଡ ଇଫେକ୍ଟ ଇତାର ଲାଗି ୱିକ୍ ହେଇଯିବା ଆର୍ ଇତାର ଲାଗି ଷ୍ଟ୍ରଙ୍ଗ ହେଇଯିବା। ହେଲା, ଯଦି ଇତାର ଲାଗି ଷ୍ଟ୍ରଙ୍ଗ ଆର୍ ଇତାର ଲାଗି ଷ୍ଟ୍ରଙ୍ଗ ହେଇଯିବା, ସରି, ଇତାର ଲାଗି ଯଦି ଷ୍ଟ୍ରଙ୍ଗ ହେଇଯିବା, ଇତାର ଲାଗି ୱିକ୍ ହେଇଯିବା, ଏନ୍ତା ୱିକ୍ ଚାର୍ଜ ଗୋଟେ କାଣା ଅଛି? ସ୍ମଲ୍ ଚାର୍ଜ। ଇତାର ମ୍ୟାଗ୍ନିଚ୍ୟୁଡ ଇତାର ନୁ ସ୍ମଲ୍ ଅଛି। ତ ଇତାର ଯେନ୍ ଫିଲ୍ଡ ଇଫେକ୍ଟ ଆମେ ପାଏମା, ଇତାର ଫିଲ୍ଡ ଇଫେକ୍ଟ ଇତାର ନୁ ବଡ଼ ହେଇଯିବା। ତ ଇ ପଏଣ୍ଟରେ କୌଣସି ହାଲତରେ ବି ଇନ ଇକ୍ୱିଲିବ୍ରିୟମ ପଏଣ୍ଟ ଆମେ ପାଇ ନାଇଁ ପାରୁ। ଏବେ ଦେଖମା ଇ ଜାଗାରେ ଇ ଫିଲ୍ଡ, ଇନ ଯେନ୍ ଫିଲ୍ଡ ଆମର ଯେନ୍ଟା ଆସବା, ହେଲା, ଇନ ଯେନ୍ ଫିଲ୍ଡ ଆମର ଆସବା ଇଟା, ଇନ କାଣା ହେବା? ଇ ପଏଣ୍ଟ ଇତାର ନିୟର ଅଛେ, ଆଉ ଇତାର ନୁ ଏବେ ଅଛେ। ତ ଇ ପଏଣ୍ଟ ଯେହେତୁ ଇତାର ନୁ ମାନେ ନିୟର ଟୁ the point ଅଛେ, ତ ବର୍ତ୍ତମାନ ଇତାର ଇଫେକ୍ଟ ଇଟା ମାନେ ଷ୍ଟ୍ରଙ୍ଗ ହେଇଯିବା। ଏନ୍ତା ବି ଇଟା ତ ମାନେ ଆମର ମାନେ ଗ୍ରେଟର ଚାର୍ଜ ଅଛେ, ଇତାର ମ୍ୟାଗ୍ନିଚ୍ୟୁଡ କାଣା ଅଛେ? ବଡ଼ ଅଛେ। ତ ମେ ବି ହେଇପାରେ ଯେ ଇତାର ଫିଲ୍ଡ ଯେହେତୁ ମାନେ ଷ୍ଟ୍ରଙ୍ଗ ହେଇଯିବା, ତ ମେ ବି ଇ ପଏଣ୍ଟରେ ଆମେ ଜିରୋ ମାନେ ଆସିପାରବା। ସପୋଜ ଆମର ମନେକର ଏନ୍ତା ଅଛେ, ଆମର ମନେକର ମାନେ Q ଅଛେ, ଆଉ ଗୋଟେ ଅଛେ ମନେକର -4q ଅଛେ, -4q ଅଛେ। ଇ ଜାଗାରେ ଯେତେବେଳେ ଆମେ ଦେଖମା, ଯଦି ମୁଇଁ ପଏଣ୍ଟ ଇ ଜାଗାରେ ମୁଇଁ ନେମି, ଇତାର ଲାଗି ଏନ୍ତା ଯିବା, ଆର୍ ଇତାର ଲାଗି ଏନ୍ତା ଯିବା। ହେଲା। ଇନ ପଏଣ୍ଟ ନେଲେ କେନ୍ତା ହେବା? ମିଡିଲରେ ଯଦି ମୁଇଁ ପଏଣ୍ଟ ନେମି ବୋଇଲେ ଇଟାର ଲାଗି ଏନ୍ତା ହେଇଯିବା, ଏବେ ଇଟାର ଲାଗି ଏନ୍ତା ପାଏମା। ତ ଇଟା ତ ନାଇଁ ପାରେ କୌଣସି ଭାବରେ ମିଡିଲ ପଏଣ୍ଟ, ଯେହେତୁ ଇତାର ଇଫେକ୍ଟ ଇନ ମାନେ ଷ୍ଟ୍ରଙ୍ଗ ହେଇଯିବା। ଇନ ଦେଖମା ଏବେକା। ଇତାର ଲାଗି ଏନ୍ତା ଯିବା, ଇତାର ଲାଗି ଆମେ ଇଆଡ଼କେ ପାଏମା। ତ ଏବେକା ପଏଣ୍ଟ ଆମେ ଯେ ନେମା, ଆଇଦର ପଏଣ୍ଟ ଇନ ଜିରୋ ପାଏମା ଅର୍ ଇନ ଆମେ ଜିରୋ ପାଏମା। ତ କ୍ୱେଶ୍ଚିନ୍ ଅଛି ମାନେ କେନ୍ ଜାଗାରେ ଆମେ ଇନ ମାନେ ଜିରୋ ପାଏମା, ଏବେ ଆମେ। ତ କେନ୍ ପଏଣ୍ଟରେ ଇନ ଏବେ ଆମର ଜିରୋ ହେବା, ହେଲା। ତ ଜିରୋ ଆସବା କେନ୍ ଜାଗାରେ? ଯଦି ମୁଇଁ ଇନ ସେ ପଏଣ୍ଟ ଚାର୍ଜକେ ନେମି, ତ ଇ ଚାର୍ଜର ମ୍ୟାଗ୍ନିଚ୍ୟୁଡ ବଡ଼ ଅଛେ, ଆମକୁ ସିମ୍ବଲ ଦେଖବାର ନାଇନ, ମ୍ୟାଗ୍ନିଚ୍ୟୁଡକେ ଆମକୁ ଦେଖବାର ଅଛେ। ତ ଇତାର ମ୍ୟାଗ୍ନିଚ୍ୟୁଡ ଇତାର ନୁ ବଡ଼ ଅଛେ, ତ ଇନ ଯେନ୍ ଫିଲ୍ଡ ଆମେ ପାଏମା, ସେ ଇତାର ଲାଗି କାଣା ହେବା? ଷ୍ଟ୍ରଙ୍ଗ ହେଇଯିବା। ଆଉ ଇଟା ତ ମାନେ ଛୋଟ ଚାର୍ଜ, ତ ଯେହେତୁ ଇଟା ଗୁଟେ ଛୋଟ ଚାର୍ଜ ଅଛେ, ତ କାଣା ହେବା ଇନ? ଇ ଜାଗାରେ ଫିଲ୍ଡ ୱିକ୍ ହେଇଯିବା। ତ ଇ ଜାଗାରେ ବି ହେବାର ଚାନ୍ସ ନାଇନ, ନୋ ଚାନ୍ସ। ଇନ ଯଦି ଆମେ ଦେଖମା ବେଲେ କେନ୍ତା ହେବା? ଇ ଜାଗାରେ ଯଦି ଆମେ ଦେଖମା ବେଲେ, ଇ ପଏଣ୍ଟରେ ଯଦି ଆମେ ଦେଖମା, ତ କେନ୍ତା ପାଏମା? ଇ ପଏଣ୍ଟରେ ଯଦି ଆମେ ଦେଖମା, ତ କେନ୍ତା ପାଏମା? ଇନ ପଏଣ୍ଟ ନେମି ବେଲେ, ଇତା ଲାଗି ଏନ୍ତା ଯିବା, ଏନ୍ତା ଲାଗି ଏନ୍ତା ଯିବା ଇଟା। ହେଲା। ତ ଇନ ଯେନ୍ଟା ଆମେ ପାଏମା, ବର୍ତ୍ତମାନ ଇ ଫିଲ୍ଡ ଯେହେତୁ ଇ ସ୍ମଲ୍ ଚାର୍ଜର ନିୟର ଅଛେ, ତ ଏବେକା ଇଟା ଷ୍ଟ୍ରଙ୍ଗ ହେଇଯିବା। ଆଉ ଇଟା ୱିକ୍ରେ ଅଛେ, ଇଟା ୱିକ୍ରେ ଅଛେ, ଇଟା ମାନେ ଲାର୍ଜର ଡିଷ୍ଟାନ୍ସ ହେଇଯିବା। ଲାର୍ଜର ଡିଷ୍ଟାନ୍ସ ହେଇଯିବା ବୋଇଲେ ଇଟା ବର୍ତ୍ତମାନ ଇଟା ଟିକେ ମାନେ କିଛି ଆମାଉଣ୍ଟର ଇଟା ଫିଲ୍ କାଣା ହେଇଯିବା, ଇଟା ୱିକ୍ ହେଇଯିବା ଇଟା, ହେଲା। ତ ଇଟା ଯେହେତୁ ମାନେ ଗ୍ରେଟର ମ୍ୟାଗ୍ନିଚ୍ୟୁଡ, ତ ଆମେ ଇନ କନସିଡର ମାନେ କରିପାରମା ଯେ ଇନ ଏତ୍କି ଫିଲ୍ଡ ମାନେ ଷ୍ଟ୍ରଙ୍ଗ ଥିବା, ମାନେ ଏତ୍କି ଷ୍ଟ୍ରଙ୍ଗ ଥିବା ଯେ ଇତାର ଇଫେକ୍ଟ ସାଙ୍ଗେ ସମାନ ହଉଥିବା, ଯାର ଦ୍ୱାରା କି ମାନେ ଜିରୋ ହଉଥିବେ। ତ ଆମେ ଇନ ଗୁଟେ କନସେପ୍ଟ ମାନେ ଇଟା ମାନେ ଜାନଲା କାଣା, ଆଇଦର ମାନେ ପ୍ଲସ୍ ଥାଉ, ପ୍ଲସ୍ ପ୍ଲସ୍ ଥାଉ କି ପ୍ଲସ୍ ମାଇନସ୍ ଥାଉ, ଇକ୍ୱିଲିବ୍ରିୟମ ପଏଣ୍ଟ ଅଲୱେଜ, ହେଲା, equilibrium point always lies near smaller charge, ହେଲା। ଇକ୍ୱିଲିବ୍ରିୟମ ପଏଣ୍ଟ ସବୁବେଳେ ସ୍ମଲର ଚାର୍ଜ ପାଖେ ରହବା। ଏଟାକେ ଆମକୁ ସୋର୍ ରଖବାର ଅଛେ। Always the equilibrium point lies near the smaller charge, ମାନେ ଏଟା ଗ୍ରେଟର ଚାର୍ଜ ପାଖେ ନେବାର। ଆଉ ଗୁଟେ କଥା, ଆମକୁ ଇନ ସିମ୍ବଲକେ ଦେଖବାର ନାଇଁ ନ, ଆମକୁ ଇନ ଦେଖବାର କାଣା, ମ୍ୟାଗ୍ନିଚ୍ୟୁଡକେ ଦେଖବାର ଅଛେ, not the symbol. ହେଲା, ଅର୍ଥ ବୁଝେ, ଆମକୁ ଇନ ସିମ୍ବଲ ଦେଖବାର ନାଇଁ ନ, ସିମ୍ବଲ ଯାହା ଥାଉ ଆମର କିଛି ମତଲବ ନାଇଁ ନ, ଆମକୁ ଦେଖବାର ଅଛେ ଯେ ମ୍ୟାଗ୍ନିଚ୍ୟୁଡ। ଆଉ ସବୁବେଳେ ଇକ୍ୱିଲିବ୍ରିୟମ ପଏଣ୍ଟ ରହବା ନିୟର ଦ ସ୍ମଲର ଚାର୍ଜ। ମାନେ ଯେନ୍ଟା ସ୍ମଲର ଚାର୍ଜ ଥିବା, ତାର ପାଖେ ପଏଣ୍ଟ ଥିବା। ଆମେ ଇତାର ଫିଲ୍ଡ ଲାଇନ୍ସ ମାନେ ବି, ଆମର ଇଲେକ୍ଟ୍ରିକ ଫିଲ୍ଡ ଲାଇନ୍ସରେ ବି ସେ ପ୍ରପର୍ଟି ମାନେ କୁହାହେଇଛି। ତ ଏବେ ଇତାକେ ବେସ୍ କିନା ନ୍ୟୁମେରିକାଲ କେନ୍ତା କିନା ଆସବା ଦେଖ, କେନ୍ତା ଟାଇପର ନ୍ୟୁମେରିକାଲ ଆମର ଇନ ଆସବା। ସପୋଜ, ହଁ, ଆଉ ଗୁଟେ କଥା, ପଜିଟିଭ ଚାର୍ଜ ଆଉ ନେଗେଟିଭ ଭିତରେ ଆମେ ଇନ ଗୁଟେ ମାନେ ଡିଫରେନ୍ସଟା, ମାନେ ଛୋଟେ ଡିଫରେନ୍ସଟା ହେବା, ହେଲା। ପଜିଟିଭ ଚାର୍ଜ ଆଉ ମନେକର ଆମର ଏନ୍ତା ଅଛି, ହେଲା, ସପୋଜ ଆମର ଏଇ ଟାଇପର ଅଛେ ଫିଗର, ଆମର ଏନ୍ତା କିନା ଦେଲା, ଏଇଟା Q ଦେଲା, ଏଇଟା -4Q ଦେଲା। ପଜିଟିଭରେ ଫିଲ୍ଡ ଇନସାଇଡ ହେବା, ଆଉ ଯଦି ଅପୋଜିଟରେ ଅଛେ, ସେଟା ଫିଲ୍ଡ ଆଉଟସାଇଡ ହେଇକିନା ହେବା। ମାଇନସ୍ ମାଇନସ୍ ବି ଥାଉ, ସେଟା ଫିଲ୍ଡ ଆଉଟସାଇଡ ହେବା, ହେଲା। ଯଦି ମାନେ ପ୍ଲସ୍ ପ୍ଲସ୍, ଇକ୍ୱିଲିବ୍ରିୟମ ପଏଣ୍ଟ ହେବା ଇନସାଇଡ, ହେଲା, ଇକ୍ୱିଲିବ୍ରିୟମ ପଏଣ୍ଟ ହେବା ଇନସାଇଡରେ, ଅପୋଜିଟ ଅଛେ ବେଲେ ଆଉଟସାଇଡରେ ଫିଲ୍ଡ ରହବା ଏଟା, ମାନେ ଇକ୍ୱିଲିବ୍ରିୟମ ପଏଣ୍ଟ ରହବା ଆଉଟସାଇଡ। ଏଟାକେ ଟିକେ ସୋର୍ ରଖିଥିବ। ତ ଆମକୁ କେନ୍ ଜାଗାରେ ଆମକୁ ଇନ ବାହାର କରବାର ଅଛେ, ଏବେ ସେଟା ଆମକୁ ଇନ ଆନବାର ଅଛେ, ହେଲା। ଯେନ୍ଟା ସ୍ମଲର ଚାର୍ଜ ମାନେ ଥିବା, ସେଟା ପାଖେ ରହବା ଏଟା ଫିଲ୍ଡ, ହେଲା। ତ ଦେଖ, କେନ୍ତା ଟାଇପର ଇନ ହେବା ଯେ, କେନ୍ତା ଟାଇପର ଆମର ଇନ ଆସବା। ମନେକର ଆମକୁ ଦେଇଛେ 4Q ଆଉ 9Q ର ଚାର୍ଜ, ହେଲା। ଦୁଇ ଜଣ ମନେକର ଦୁଇଟା ଚାର୍ଜ ମାନେ 10 cm ଡିଷ୍ଟାନ୍ସରେ ଅଛନ୍, ଆର୍ ଆମକୁ ବାହାର କରବାର ବେଲେ ଯେ ଫାଇଣ୍ଡ the point, ହେଲା, find the point where the net charge, ମାନେ ଆମର net electric field will be zero or there will be lie equilibrium point. ତ ସବୁବେଳେ ପଜିଟିଭ ମାନେ ଆମର ଯଦି ସମାନ ଅଛନ୍, ତ ସବୁବେଳେ ସେଟା ରହିସି କେନ୍ ଜାଗାରେ? Near to the smaller charge ସେଟା ରହବା, ଇନସାଇଡ ରହବା, ଅପୋଜିଟ ରହବା ଆଉଟସାଇଡ ରହବା, ହେଲା। ତ ମନେକର ଇଟା ସେ ଲୋକେସନ ପଏଣ୍ଟ ଆମର X ଅଛେ ଇଟା, ହେଲା। ତ ମାନେ 4Q charge X ଡିଷ୍ଟାନ୍ସରେ ଅଛେ, ତ 9Q ଚାର୍ଜର ଡିଷ୍ଟାନ୍ସ କେତେ ହେବା ଇଟା? ଇଟା ୟୁନିଟକେ 10 ଅଛେ, ଇଟା X ଅଛେ ବୋଲେ କେତେ ପାଏମା? 10 ମାଇନସ୍ X ପାଏମା ଇଟା। ତ ବର୍ତ୍ତମାନ ଆମେ ଇନ ଫର୍ମୁଲା ଆମର ଆପ୍ଲାଏ କରିଦେମା। ଇଲେକ୍ଟ୍ରିକ ଫିଲ୍ଡ E1, E1 ର ଭ୍ୟାଲୁ ଆମେ ଆସବା ଇନ, ହେଲା। E1 ଟା କାଣା ପାଏମା? ତ ଆମେ ଇ ବର୍ତ୍ତମାନ ଦରକାର, ଇ ଚାର୍ଜ ଲାଗି ଇ ପଏଣ୍ଟ ଆମକୁ ଦରକାର, ହେଲା। ତ କାଣା ହେବା? ଇ ପଏଣ୍ଟ ଦରକାର ଇ ଚାର୍ଜ ଲାଗି, ତ କେତେ ହେବା? ବର୍ତ୍ତମାନ ଇ ପଏଣ୍ଟ ଇ ଚାର୍ଜ ନୁ ଅଛି X ଡିଷ୍ଟାନ୍ସରେ, ତ କାଣା ପାଏମା ଇନ? ବିଟା 4Q ବାଇ କେତେ ଡିଷ୍ଟାନ୍ସରେ ଅଛେ? X square. E2 କେତେ ହେବା? E2 ଟା କେତେ ପାଏମା? ଇତାର ଲାଗି AV ହେବା ଇଟା ଡାଇରେକ୍ସନ, ନାଇଁ କି ନି? ଇତାର ଲାଗି AV ଯିବା ବୋଲେ ଇଟା ଆମେ ପାଏମା, i cap ଆମର ଆସବା। ହେଲା? ଇତାର ଲାଗି ଆମେ କାଣା ପାଏମା? ଇ ପଏଣ୍ଟ ଆମେ ପାଏମା ଇ ଚାର୍ଜ ଲାଗି। ବର୍ତ୍ତମାନ ଇ ପଏଣ୍ଟ ଇତାନୁ କେତେ ଡିଷ୍ଟାନ୍ସ ଅଛେ? 10 ମାଇନସ୍ x ର ଡିଷ୍ଟାନ୍ସ ଅଛେ। ବୋଲେ ବିଟା 9Q bye କେତେ ହେବା? 10 ମାଇନସ୍ x ର ସ୍କୋୟାର ରେ ଇଆଡ଼କେ ପାଏମା, ବୋଲେ ଏଟା ମାଇନସ୍ i cap ହେଇଯିବା। ତ ଏନ ମାନେ ଟୋଟାଲ ଇଲେକ୍ଟ୍ରିକ ଫିଲ୍ଡ ଆମେ କେତେ ପାଇମା? E1 minus E2, E1 minus E2 ପାଏମା। ବାକି ନେଟ୍ ଇଲେକ୍ଟ୍ରିକ ଫିଲ୍ଡ ଯେହେତୁ ଏଟା ଇକ୍ୱିଲିବ୍ରିୟମ ଅଛେ, ତ ନେଟ୍ ଫିଲ୍ଡ କେତେ ପାଏମା? ଜିରୋ ପାଏମା। ଜିରୋ ପାଇଲେ ଆମେ ଏନ କାଣା ପାଇପାରମା? E1 is equal to E2 ପାଏମା। ଇଟା ମ୍ୟାଗ୍ନିଟ୍ୟୁଡ ହିସାବେ ନିଆହଉଛି। ତ E1 minus E2 ହେବା ଇଟା। ତ E1 minus E2 କଲେ ଆମେ ଏନ କେତେ ପାଇପାରମା? Beta 4Q by x square is equal to କେତେ ହେବା? Beta 9Q by 10 minus x ର ସ୍କୋୟାର ହେବା। ହେଲା? ତ ଇ ଜାଗା କାଣା ପାଏମା ଦେଖ ଏବେକା। ଇକ୍ୱେଟ କରିଦେଲା ମାନେ କେତେ ପାଇଯିମା? 4, ଇଟା କଟିଗଲା, ବିଟା ବିଟା ତ ମାନେ କଟିଗଲା, Q Q ଇଟା ବି ମାନେ କଟିଗଲା। ତ କାଣା ପାଇଲା? 4 by x square is equal to 9 by 10 minus x ର ହୋଲ୍ ସ୍କୋୟାର। ଏତ୍କି ପାଇଲା, ହେଲା? ତ ଏଟାକେ ଯଦି ଆମେ କରିଦେମା ବୋଇଲେ କେତେ ପାମା? 4 by 9 is equal to x by 10 minus x ର whole square, or 4 by 9 is equal to କେତେ ପାମା? ଏଟା କେତେ ହେଇଯିବା? ଏଟା କର୍ମା ବୋଇଲେ କେତେ ପାମା ଏଟା? X by 10 minus x is equal to ହେଇଯିବା 2 by 3, 2 by 3 ପାମା। ଆଉ 3x is equal to କେତେ ହେବା? 3x is equal to କେତେ ପାଇଯିମା? 20 minus 2x, ତ 5x is equal to ହେଲା 20 ଆଉ x is equal to ହେଲା 4 cm। ହେଲା, ତାର ମାନେ 4 cm distance from charge 4Q। ଇ ପଏଣ୍ଟରେ ଆମେ ପାମା ଇକ୍ୱିଲିବ୍ରିୟମ। ହଁ, ଫ୍ରମ୍ 4Q ହେବା, ଯେହେତୁ ସ୍ମଲର ଚାର୍ଜ, ଇତାର ଲାଗି ନାଇଁ ପାରେ ଫିଲ୍ଡ ଇଫେକ୍ଟ, ହେଲା। ତ ଇତାକେ ଯଦି ଆମେ କରିପାରମା ବୋଇଲେ ଆଉ ଗୁଟେ ସର୍ଟକଟ୍ ମେଥଡରେ ବି ଯେ ବି ନାଇଁ କରିପାରବା ବୋଇଲେ ବି ତାର ଲାଗି ଗୁଟେ ସର୍ଟକଟ୍ ଅଛେ ମେଥଡ। ତ କାଣା ସେ ସର୍ଟକଟ୍ ମେଥଡ ଦେଖ। ମନେ କର ଏନ ଆମକୁ ଚାର୍ଜ ଦେଲା Q Q, ହେଲା, ଲୋକେସନକେ ବାହାର କରାବାର ଅଛେ। ମନେ କର x, x ତାର ଲୋକେସନ ଅଛେ, ଇନୁ ଏଟା d distance, ତ ଏଟା ହେଲା d minus x। Equilibrium point ଯଦି ମାନେ ଆମେ ଦେଲେ ଆପ୍ଲାଏ ନ କରିଦମା, ତ କେତେ ପାମା ଆମେ? ଇନ ଇକ୍ୱିଲିବ୍ରିୟମ ପଏଣ୍ଟ ଦେଲେ ଆମେ କେତେ ପାମା? Q ଇନ କେତେ ପାଇଯିମା ରେ? Beta Q by x square is equal to beta Q by d minus x ର ହୋଲ୍ ସ୍କୋୟାର। ହେଲା, ତ ଏଟା ଆମେ କେତେ ପାଇପାରମା? 1 by x square is equal to 1 by d minus x ର ହୋଲ୍ ସ୍କୋୟାର। ହେଲା, ଆର ଏଟାକେ ଯେତେବେଲେ ଆମେ ଦେଖମା, ଏଟା ମାନେ ଆମେ କେତେ ପାଇପାରମା? ବିଟା Q ଯଦି ଆମେ ଇନ ନି ପାରମା ବେଲେ, ହେଲା, ତ ଏଟା ଆମର ହେଇଗଲା 1 ବାଇ x square, ହେଲା। ତ କେତେ ପାଇ ପାରମା ଆମେ ଏଟା? X square by D minus x ର whole square is equal to ହେଲା 1, ହେଲା। ତେଣୁ ସର୍ଟକଟ୍ ଛାଡ଼, ସର୍ଟକଟ୍ଟା କରବାରଟା କିଛି ଦରକାର ନାଇଁନ, ହେଲା। ଇ ମେଥଡଟା ଅଛେ, ସର୍ଟକଟ୍ଟା ତୁମର ଯେତେବେଳେ ଏଣ୍ଟ୍ରାନ୍ସ ବେସ୍ଡ ଆମେ କ୍ଲାସ୍ କର୍ମା, ହେତେବେଳେ ଏଟାକେ ମୁଇଁ ବତେଇଦେମି ନ, ହେଲା। ଫେର୍ ବି ଯିଏ ଚାହୁଁଛ ଏଣ୍ଟ୍ରାନ୍ସ, ମାନେ ସର୍ଟକଟ୍ ମେଥଡ, ଫୋନ୍ କରବ ମତେ, ହେଲା। ତ ଏବେ ଏଟାର ଆମେ ଗ୍ରାଫ୍ ମାନେ ଦେଖମା, କେନ୍ତା ଟାଇପ୍ର ଗ୍ରାଫ୍ ମାନେ ଆସବା ଯେ, ହେଲା। ତ ଆମେ ଏନା କାଣା କହିଥିଲା? E is equal to beta Q by R square, ଯେନ୍ ଜାଗାରେ କି E ହଉଛେ inversely proportional to R square। ଏନ୍ତା ଗ୍ରାଫ୍ ଆମେ ପାଇଥିଲା। ତ ଏବେ ଆମେ ଦେଖମା ଯେ ମାନେ ସିଙ୍ଗଲ ଚାର୍ଜ ଲାଗି। ଏବେ ଆମେ ଦେଖମା କାଣା? Graph between E and X। E ଆଉ X ଭିତରେ ଗ୍ରାଫ୍ କେନ୍ତା କେନ୍ତା ଆସବା, ହେଲା। ମନେ କର ମୁଇଁ ଖାଲି ସିଙ୍ଗଲ ଚାର୍ଜଟେ ନେମି, ମୁଇଁ ସିଙ୍ଗଲ ଚାର୍ଜଟେ ନେମି, ଆର୍ ମତେ ଇନ ଗ୍ରାଫ୍‌କେ ମତେ ଇନ ଆନବାର ଅଛେ, ହେଲା। ସବୁବେଳେ ଆମେ ଇନ ରଖମା, E କେ ଆମେ ନେମା y Axis, ଆଉ ଡିଷ୍ଟାନ୍ସ ନିଆଯିବା x, ଆମର x Axis ରେ, ହେଲା। E ରହବା x Axis ଆଉ x ମାନେ ଡିଷ୍ଟାନ୍ସ ରହବା ଆମର x Axis ରେ ରହବା, ହେଲା। ଯଦି ଇଲେକ୍ଟ୍ରିକ ଫିଲ୍ଡ ହେଲା ପଜିଟିଭ, ପଜିଟିଭ ଫିଲ୍ଡ ଯଦି ହେଲା, E ଯଦି ପଜିଟିଭ ହେଲା ବେଲେ ତାକେ ଆମେ ଲେଖମା ପଜିଟିଭ y Axis ରେ। ଯଦି E ହେଲା ନେଗେଟିଭ, ତାକେ ଆମେ ଲେଖମା ନେଗେଟିଭ y Axis, ମାନେ ଏନ୍ତା ଲେଖମା ତାକେ ଆମେ, ମାନେ ତଲେ ତାକେ ଆମେ ଲେଖମା, ତାର ଗ୍ରାଫ୍ ଆମେ ଡ୍ର କରମା। ତ ଏବେକା ଲେଖମା ଏଟା ଗ୍ରାଫ୍ ଏଟା କେନ୍ତା ଟାଇପ୍‌ର ହେବା ସିଙ୍ଗଲ ଚାର୍ଜ ଲାଗି। ତ ସିଙ୍ଗଲ ଚାର୍ଜ ଲାଗି ଆମେ ଯେତ୍କି ଦୂରକେ ଦୂରକେ ଆମେ ଯିମା, ତ ଇଲେକ୍ଟ୍ରିକ ଫିଲ୍ଡ କାଣା ଆଏସି? ୱିକ୍ ହେତେ ଆଏସି। ତ ମୁଇଁ ବହୁତ ନିୟର ଇନ ଗୋଟେ ପଏଣ୍ଟ ମୁଇଁ ନେଇଯିମି, ଇନ ତାର ପାଖେ ନେଇଗଲି, ଫିଲ୍ଡ ଆସିଲେ ଷ୍ଟ୍ରଙ୍ଗ ଆଏସି। ତ ଇନ ଗୋଟେ ପଏଣ୍ଟ ନେଲି, ତ ଫିଲ୍ଡଟା କାଣା ହେଇଯିବା? ଷ୍ଟ୍ରଙ୍ଗ ହେଇଯିବା। ତ ସେଟା ନିୟରଲି ହେଇଯିବା, ଇନଫାଇନାଇଟ୍ ହେଇଯିବା। ତ ଯେତ୍କି ଯେତ୍କି ମାନେ ଦୂରକେ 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 ମୁଇଁ ନିତେ ଯିମି, ଫିଲ୍ଡ କେନ୍ତା କାନି ୱିକ୍ ହେତେ ଯିବା। ତ ବହୁତ ପାଖେ ନେଇ ଗଲେ ଇ ଯେନ୍ ଚାର୍ଜ ଫିଲ୍ଡ ରହବା, ସେ କେନ୍ତା ରହବା? ଇନଫାଇନାଇଟ୍, ମାନେ ଇଟାର ସାଙ୍ଗେ ସେ ପାରାଲେଲ ହେଇକିନା ରହବା। ଆଉ ଗୋଟେ କାମ କହିଦେ, ଆଚ୍ଛା, ଇ ଜାଗାରେ ଫିଲ୍ଡ କେନ୍ତା ରହବା? ଇଟାନୁ ଇ ଡାଇରେକ୍ସନ ରହବା ଫିଲ୍ଡ, ଏ ବି ରହବା। ତାର ମାନେ ଏଟା କେନ୍ ଆକ୍ସିସ୍ ଯାଉଛେ? Positive Axis. ତ ପଜିଟିଭ ଆକ୍ସିସ୍‌ରେ ହେଲେ ଫିଲ୍ଡ ଆମେ କେନ୍ତା କେନ୍ତା ଯାଏସୁଁ? ଏଲଙ୍ଗ, ମାନେ ଆମର ପଜିଟିଭ y Axis. ତ କେନ୍ତା ପାଇଲେ ଫିଲ୍ଡ? ଫିଲ୍ଡ ଆମେ ପାଇବା ଏନ୍ତା, ଏନ୍ତା ପାଇବା ଏଟା। ହେଲା, ଏଟା ପୁରା ମାନେ ଜିରୋରେ ଏଟା ନି ଲାଗେ, ଏଟା ଜିରୋରେ, ହେଲା। ଯେହେତୁ ଆମେ ଲେଖ୍ସୁଁ ଆପ୍ରୋଚ୍, ଆମେ ଏନ୍ତା ଲେଖ୍ସୁଁ ଯେ at r approaches to infinity, electric field approaches to zero, not equal to, ହେଲା। ତ ଫିଲ୍ଡ ପୁରାପୁରି ଏଟା ଲାଗେନି। ଏଟା ତ ଆମେ ଗଲା ଏନ୍ତା କଲା। ମନେକର ଆମକୁ ଦେଲା ନେଗେଟିଭ ଚାର୍ଜ ଲାଗି ଆମକୁ ଦେଲା, ମନେକର ନେଗେଟିଭ ଚାର୍ଜ ଲାଗି ଆମକୁ ଦେଲା ବେକା, ମାଇନସ୍ Q ଲାଗି ଦେଲା ଆମକୁ ଚାର୍ଜ। ମାଇନସ୍ Q ଲାଗି ଫିଲ୍ଡକେ ଡ୍ର କର ବେଲା। ତ କେନ୍ତା ହେବା? ମାଇନସ୍ Q ରେ କେନ୍ତା ହେବା? ମାଇନସ୍ Q ଲାଗି, ମାଇନସ୍ Q ଲାଗି ଫିଲ୍ଡ କେନ୍ତା ପାଏମା? ଇଟା କି ଇଟା ଆଟ୍ରାକ୍ଟ କରବା, ନି କି ନି? ଫିଲ୍ଡ ଆଟ୍ରାକ୍ଟ ହେବା ଇଟା। ତ ନେଗେଟିଭ y Axis ରେ ହେଲେ କାଣା ହେସି? ଆମେ ଫିଲ୍ଡ କେ ଆମେ କେନ୍ତା ନେସୁଁ? ତଲକେ, ତଲକେ ନେମା। ତ ଇଟା ଆମେ ନେମା ଇଟା। ତ ଇଟା ଯେତେବେଲେ ଆମେ ଗ୍ରାଫ ଆମେ ଡ୍ର କର୍ମା, ଇଟା ଏ ଟାଇପର ଗ୍ରାଫ ହେବା। ଇଟା ତ ଗଲା ଆମର ମାନେ ସିଙ୍ଗଲ ଚାର୍ଜ ଲାଗି। ଯଦି ଡବଲ ଦେଇଦେବା ତ କେନ୍ତା କର୍ମା? ଆମକୁ ମନେକର ଏନ୍ତା ଦେଇଛେ, ପ୍ଲସ୍ କ୍ୟୁ, ପ୍ଲସ୍ କ୍ୟୁ, ହେଲା। ଇଟା ତ ଆମକୁ ଏନ୍ତା ଲାଗେ, ପ୍ଲସ୍ କ୍ୟୁ ଆର୍ ପ୍ଲସ୍ କ୍ୟୁ ଦେଲା ଆମକୁ ଇଟା। ଏନ୍ତା ଦେଲା, ହେଲା। ପ୍ଲସ୍ କ୍ୟୁ, ପ୍ଲସ୍ କ୍ୟୁ ଆମକୁ ଦେଲା ଏନ୍ତା। ତ ଇତାର ଗ୍ରାଫକେ ଡ୍ର କର ବଏଲା। ବର୍ତ୍ତମାନ ଦେଖ ଏଟା କେନ୍ତା ହେବା। ଇତାର ଲାଗି ଫିର୍ କେନ୍ତା ପାଏମା? ଏ we ପାଏମା, ହେଲା। ଇତାର ଲାଗି ଫିଲ୍ଡ ଆମେ ପାଏମା ଏ ୱେ, ଇତାର ଲାଗି ଫିଲ୍ଡ ଆମେ ପାଏମା, ଏ ୱେ ପାଏମା, ହେଲା। ତ ଇଟା ହଉଛେ along the positive x axis। Positive x axis ବୋଇଲେ ଇତାର ଗ୍ରାଫ ଇଟା କେନ୍ତା କେନ୍ତା ପାଏମା ଆମେ? ଇଆଡ଼କେ ପାଏମା। ଫିଲ୍ଡ ନେଗେଟିଭ x Axis ତ କେନ୍ତା ପାଏମା? ମାନେ ଇଟା ଆମର field along negative axis, negative ହେଲେ ତାକେ ଡ୍ର କରସୁଁ ଆମେ along negative y axis। ଇ ପ୍ରକାର ଆମେ ପାଏଲା। ଏବେକା ଇଆଡ଼େ ଆମେ ଦେଖମା। ବର୍ତ୍ତମାନ ଇ ସାଇଡ୍ ଯଦି ନେମି ବେଲେ ଇତା ନିକେ ଏନ୍ତା ଯିବା, ଇଟା ଏ we ଯିବା। ଇନ ନେମି ବେଲେ ଇତାର ଲାଗି, ବର୍ତ୍ତମାନ ଇତାର ଲାଗି ଫିଲ୍ଡ ଏ ୱେ, ଇତାର ଲାଗି ବି ଫିଲ୍ଡ ଏ ୱେ ହେବା, ହେଲା। ଆମେ ଇନ ପ୍ଲସ୍ ଚାର୍ଜ, ପ୍ଲସ୍ ଚାର୍ଜ ଆମେ ଇନ ନଉଥିଲା, ଇନ ପ୍ଲସ୍ ପ୍ଲସ୍ ମିଡ୍ ପଏଣ୍ଟ ଯେତେବେଲେ ଆମେ ନଉଥିଲା, ତ ଇତାର ଲାଗି ଆସୁଥିଲା ଏନ୍ତା ଏ ୱେ, ଇତାର ଲାଗି ଏ ୱେ, ଏନ୍ତା କିନା ଆସୁଥିଲା ଇଟା, ଆଉ ଇତାର ଲାଗି ଏନ୍ତା କିନା ଆସୁଥିଲା, ନାଇଁ କି? ତ ଦୁଇଟା ଯେତେବେଲେ ସମାନ ଚାଲୁଥିଲେ, ତାଙ୍କର ଯେନ୍ ଜିରୋ ହଉଥିଲା, ସେଟା କେନ୍ ଜାଗାରେ ଜିରୋ ହଉଥିଲା? ଇକ୍ୱିଲିବ୍ରିୟମ୍ ପଏଣ୍ଟ ହଉଥିଲା ନା, ଇ ମିଡିଲରେ। ଦୁଇ ଚାର୍ଜ ଯେନ୍ ଜିରୋ ହଉଥିଲେ, ଇନ ଇକ୍ୱିଲିବ୍ରିୟମ୍ ପଏଣ୍ଟରେ ଜିରୋ ହଉଥିଲେ କି ନାଇଁ? ତ ଇତାର ଲାଗି ଫିର୍ କେନ୍ତା ପାଏମା ଆମେ? ଇଆଡ଼କେ ପାଏମା, ମାନେ ଆମର ପଜିଟିଭ x Axis. ତ କେନ୍ତା ହେବା ଇଟା? କେନ୍ତା ପାଏମା? ଇନକେ ଆଲା, ଯେହେତୁ ଇଟା ଇକ୍ୱିଲିବ୍ରିୟମ୍ ପଏଣ୍ଟ ହେଉଛେ, ବୋଇଲେ ଜିରୋ ହଉଛେ, ତ ଇନ ଇଟା ଲାଗିଗଲା। ଇତାର ଲାଗି କେନ୍ତା ଆସୁଛେ? ନେଗେଟିଭ ଆସୁଛେ ଇଆଡ଼କେ। ତ ଫିଲ୍ଡ କେନ୍ ଆମେ ଡ୍ର କର୍ମା? ନେଗେଟିଭ ଆକ୍ସିସ୍‌ରେ, ନାଇଁ କି? ତ ଇଟା ଦେନା ଆମେ ଇଟା। ଇଟା ହେବା ସେମାନଙ୍କର ପଏଣ୍ଟ ଅଫ ଇଣ୍ଟରସେକ୍ସନ ପଏଣ୍ଟ। ଯେହେତୁ ଇ ପଏଣ୍ଟରେ ଦୁହି ଚାର୍ଜ କାଣା ହଉଛନ୍? ଜିରୋ ହେଇଯାଉଛନ୍। ହେଲା, ଇ ପଏଣ୍ଟରେ ଦୁହି ଚାର୍ଜ ଇନ ଜିରୋ ହେଇଯାଉଛନ୍। ତ ହେଥିର୍ ଲାଗି ଇ ପଏଣ୍ଟରେ ଦୁଇଟା ମାନେ କାଁ କରୁଛନ୍? ଇଣ୍ଟରସେକ୍ଟ ହେଇଗଲେ ମାନେ। ଆଚ୍ଛା, ଇଟା ତ ଗଲା ମାନେ plus Q, plus Q charge, ହେଲା। ଏବେ ଦେଖମା ଯେ ଯଦି ଡାଇପୋଲ ଅଛନ୍ ତ କାଣା ପାଏମା? ଯଦି ଗୁଟେ ଆମର ମାନେ ଇଲେକ୍ଟ୍ରିକ ଡାଇପୋଲ ଦେଇଛେ, ତ ଡାଇପୋଲରେ ଆମେ ମାନେ କେନ୍ତା ପାଏମା? ଇଟା ପ୍ଲସ୍ କ୍ୟୁ, ପ୍ଲସ୍ କ୍ୟୁ ଦେଲା, ଆମକୁ ଏନ୍ତା ବି ଦେଇ ଦେଇପାରେ, ମାଇନସ୍ କ୍ୟୁ, ମାଇନସ୍ କ୍ୟୁ ବି ଦେଇ ଦେଇପାରେ ଆମକୁ ଇଟା। ଇଟା ଏନ୍ତା ରହେଲା ଇଟା। ଇଟା ଏନ୍ତା ରହେଲା, ଇଟା ଏନ୍ତା ରହେଲା, ହେଲା, ଫିର୍ ଏନ୍ତା ରହେଲା ଇଟା। ହୋମୱାର୍କ ବି ଦେମି, ଇଟା ପରେ ଦୁଇଟା ହୋମ ଟାସ୍କ ଦେମି, ସେଟାକେ ତମେ ନିଜେ ମାନେ କରବାର ଅଛି। ମାଇନସ୍ କ୍ୟୁ ଦେଲା, ବର୍ତ୍ତମାନ ଇତାର ଲାଗି ଆମେ ଦେଖମା ଫିଲ୍ଡ, ହେଲା, ଇତାର ଲାଗି ଫିଲ୍ଡ ଆମେ କେନ୍ତା ପାଏମା କହ ତ? ଏନ୍ତା ପାଏମା ଫିଲ୍ଡ। ଇତାର ଲାଗି ଫିଲ୍ଡ ଆମେ କେନ୍ତା ପାଏମା? ଇଆଡ଼କେ ପାଏମା। ତ ଏଟା କେନ୍କେ ଆସୁଛେ? ରାଇଟ୍ ସାଇଡ୍, ମାନେ ପଜିଟିଭ ଆକ୍ସିସ୍‌କେ ଆମେ ଫିଲ୍ଡ କେନ୍ତା ନେମା? ଉପରେ, ଏଟା ନେଗେଟିଭ ଆଉଛେ, ବୋଇଲେ ତଲେ। ତ ଇତାର ଲାଗି ଫିଲ୍ଡ ଆମେ କେନ୍ତା ପାଏମା? ଜିରୋ ନାଇଁ ହୁଏ, ଲାଗେନି। ଇନ, ଇ ଜାଗାରେ ନେଗେଟିଭ ଯାଉଛେ, ହେଲା? ତ ଏଟା ଏନ୍ତା ପାଏମା ଆମେ, ଇଆଡ଼କେ ପାଏମା। କିନ୍ତୁ ଡାଇପୋଲ ଲାଗି ଇକ୍ୱିଲିବ୍ରିୟମ ପଏଣ୍ଟ ରହେ ନାଇଁ। ଆଚ୍ଛା, ଏଟା ମାଇନସ୍ ପଏଣ୍ଟ ଅଛେ ନା? ମାଇନସ୍ ପଏଣ୍ଟ ବୋଇଲେ ଯଦି ମୁଇଁ ଇ ଜାଗାରେ ପଏଣ୍ଟ ନେମି, ଇଟା ନିକି କେନ୍ତା ଯିବା? ଏନ୍ତା ନେଗେଟିଭ ଆକ୍ସିସ୍। ଆଉ ଇତାର ଲାଗି ଏନ୍ତା ହେଲା। ଯଦି ଆମେ ଦୁଇଟା ଆମେ ଡାଇପୋଲ ଚାର୍ଜ ଯଦି ଆମେ ନେଇଯିମା, ମାଇନସ୍ Q ଆର୍ ମାଇନସ୍ Q, ଇଟା ମିଡିଲ ପଏଣ୍ଟ ହେଇଗଲା ନା? ଇଟା ମିଡିଲ ପଏଣ୍ଟ ହେଇଗଲା। ମିଡିଲ ପଏଣ୍ଟ ବୋଇଲେ ଇଟା ନିକେ ଆଟ୍ରାକ୍ଟ କରବା, ଇଟା ନିକେ ଆଟ୍ରାକ୍ଟ କରବା, ତ ଏମାନେ ଜିରୋ ହେଇଯାଉଛନ୍ ମିଡିଲ ପଏଣ୍ଟରେ। ମିଡିଲ ପଏଣ୍ଟରେ ତମେ ଜିରୋ ହଉଛନ୍। ତ ଏବେ ଯେନ୍ ଆମର ଇମାନଙ୍କର ଇକ୍ୱିଲିବ୍ରିୟମ ଆମେ ଡ୍ର କଲା, ଆଚ୍ଛା, ଇଟା କେନ୍ତା ହଉଛେ? ନେଗେଟିଭ ଆସୁଛେ, ନେଗେଟିଭ। ଆଉ ଇ ଜାଗାରେ, ଇ ମିଡିଲ ପଏଣ୍ଟରେ କେନ୍ତା ହଉଛେ? କେନ୍ତା ଜିରୋ ହେଇଯାଉଛନ୍। ତ ଇଟା ଏନ୍ତା କେନ୍ ଯିବା, ଇଟା ଇ ଜାଗାରେ ଇଟା ଇଣ୍ଟରସେକ୍ଟ କରବା। ତାପରେ ଇଟା କେନ୍ତା ହଉଛେ? Along the positive axis, positive axis କେନ୍ତା ହବା ଇଟା? ଇଟା ଏନ୍ତା କେନ୍ ଆସଲା, ଇନ ଲାଗବା। ତ ଇଟା ଆମେ ପାଇଗଲା ଆମର ଇକ୍ୱିଲିବ୍ରିୟମ ପଏଣ୍ଟ। ଇଟା ଗଲା ମାନେ ମାଇନସ୍ Q ଆର୍ ମାଇନସ୍ Q ର ଗ୍ରାଫ। ଏବେ ଦେଖମା, ଯଦି ଦୁଇଟା ଚାର୍ଜ ଅପୋଜିଟ୍ ଅଛନ୍, ମାନେ ପ୍ଲସ୍ Q ଆର୍ ମାଇନସ୍ Q ଅଛନ୍, ସେ କଣ୍ଡିସନରେ ଇନ ମାନେ କେନ୍ତା ଆମର ଆସବା ଗ୍ରାଫ? ହେଲା, ପ୍ଲସ୍ Q ଆଉ ଗୁଟେ ଅଛେ ମାଇନସ୍ Q graph. ହେଲା, ମାଇନସ୍ Q ଆଡ଼କେ ଇଟା ଆଟ୍ରାକ୍ଟ ହେବା, ମାଇନସ୍ Q ଆଡ଼କେ ଇଟା କାଣା ହେବା? ଆଟ୍ରାକ୍ଟ ହେବା। ହେଲା, ମାଇନସ୍ Q ଆଡ଼କେ ଆଟ୍ରାକ୍ଟ, ପ୍ଲସ୍ Q ଆଡ଼କେ, ଇଟା ପ୍ଲସ୍ Q ଅଛେ ନା? ପ୍ଲସ୍ Q ବୋଇଲେ ଇଟା ଏବେ ହେଇଯିବା, ଇଟା ନିକେ ଯିବା, ଇଟା ନୁ ଏବେ ହେଇଯିବା। ତ ଇନ ଦେଖ, ଇନ କାଣା ହଉଛେ? ନେଗେଟିଭ ଆକ୍ସିସ୍ ହେଲା ବୋଇଲେ ଆମର କେନ୍ତା ଇନ ଡ୍ର କର୍ମା? Along the negative y axis। ଇଟା ବି ନେଗେଟିଭ ଆସୁଛେ ବୋଇଲେ ଇ ଗ୍ରାଫ ବି ଆମର ପାଇଲା, ଏନ୍ତା ଇନ ପାଇଲା ଇଟା ଆମେ। ହେଲା, ଇ ଗ୍ରାଫଟା ବି ଆମର ବର୍ତ୍ତମାନ ଇ ଟାଇପର ଗ୍ରାଫଟା ଆମର ଆସିଗଲା। ଏବେ କା ଦେଖ ତ, ପ୍ଲସ୍ Q ଆର୍ ମାଇନସ୍ Q ଲାଗି ମିଡିଲ ପଏଣ୍ଟରେ ଜିରୋ ହେବା କାଏଁ? ମିଡ ପଏଣ୍ଟରେ ପ୍ଲସ୍ Q ଆର୍ ମାଇନସ୍ Q ଯଦି ନେମି ମୁଇଁ, ମାଇନସ୍ ଲାଗି ଆଟ୍ରାକ୍ଟ ହେବା, ଇଟା ଲାଗି ଆଟ୍ରାକ୍ଟ ହେବା, ତ ଇ ଜାଗାରେ electric field is not equal to 0 ହେଲା ମିଡ ପଏଣ୍ଟରେ। ବର୍ତ୍ତମାନ ଇଟା ଲାଗି ଯଦି ନେମି ବୋଇଲେ ଇଟା ଏନ୍ତା ଯିବା, ଇଟା ଲାଗି ଯଦି ନେମି ବୋଇଲେ ଇଟା ଏନ୍ତା ଯିବା ଇଟା। ତାର ମାନେ ଦୁଇ ଜାଗାରେ ନେନା ହେବା, ଦୁଇ ଜାଗାରେ ସମାନ ଜାଗାରେ ଯାଉଛନ୍। ତ ଇଟା ଲାଗି ଫିଲ୍ଡ କେନ୍ତା କେନ୍ତା ପାମା ଆମେ? ପଜିଟିଭ ଆକ୍ସିସରେ ପାମା ଏନ୍ତା। ଆଉ ଇଟା କେନ୍ତା ପାମା? ଇ ମାନେ ଜିରୋ ଆଉ ନାଇଁ ବନ, ଯେହେତୁ ଦୁଇଟା ମାନେ ହେଲା ମିଡିଲ ପଏଣ୍ଟରେ ଇ ମାନେ ଜିରୋ ନାଇଁ ହେବା, ତ ଇ ଜାଗାରେ ବର୍ତ୍ତମାନ ମାନେ ଇଣ୍ଟରସେକ୍ଟ ଆଉ ନାଇଁ କରନ୍। ଇଟା ଆମେ ଏନ୍ତା ପାମା, ଇଟା ଏନ୍ତା ଏନା ପାମା ଇଟା। ଇଟା ମାନେ ହେଇଯିବା ପ୍ଲସ୍ Q ଆର୍ ମାଇନସ୍ Q ଲାଗି। ଯଦି ମନେ କର ଇନ ତମେ ଗୋଟେ ମୁଇଁ ହୋମୱାର୍କଟେ ମୁଇଁ ଦେଲି, ହେଲା, ହୋମୱାର୍କ କାଣା? ଗୁଟେ ହେଲା ଚାର୍ଜ, 4Q ର ଚାର୍ଜଟେ ଅଛେ, ଆଉ ଗୁଟେ ଚାର୍ଜଟେ ଅଛେ ମାଇନସ୍ 6Q, ହେଲା, 4Q ଆଉ ମାଇନସ୍ 6Q ର ଇମାନଙ୍କର ଗ୍ରାଫ କେନ୍ତା ହେବା? ଇଟା ହେଲା ତୁମଙ୍କର ଲାଗି ହୋମୱାର୍କ। ଇଟାକେ ଡ୍ର କରବ ଆଉ ଆନ୍ସର ମତେ ମାନେ ସେଣ୍ଡ କରାବ। ହେଲା, ପ୍ଲସ୍ 4Q ଆଉ ମାଇନସ୍ 6Q ଇମାନଙ୍କର ଗ୍ରାଫ ଆମେ ମାନେ କେନ୍ତା ପାମା, ସେଟା ତୁମେ ମାନେ ମତେ ଦେଖାବ ଗ୍ରାଫଟାକେ। ହେଲା, ତ ଆଜି ଲାଗି ଏତ୍କି। ତ ଇଟା ଆମର ଇଲେକ୍ଟ୍ରିକ ଫିଲ୍ଡର କନସେପ୍ଟ। ନେକ୍ସଟରେ ଆମେ ଷ୍ଟାର୍ଟ କର୍ମା ଇଲେକ୍ଟ୍ରୋଷ୍ଟାଟିକ ପୋଟେନସିଆଲ ଚାପ୍ଟର। ହେଲା, ତ ହୋମୱାର୍କ କରିକିନା ମତେ ଆଜିକା ତୁମେମାନେ ସେଣ୍ଡ କରାବ। ଆଉ ଆଉଥରେ କହୁଛେଁ, ଇଟାକେ ତୁମେ କୌଣସି ଅନ୍ୟ ବାହାରେ କୋଚିଂ ଛୁଆ ସାଙ୍ଗେ ତୁମେ ଇଟାକେ ସେୟାରିଂ କରବ ନାହିଁ। ହେଲା, thank you.